नमस्कार सांग मैंने माँ को गुरु माँ का प्रार्थना करी आज मो ब्लॉग टी आरंभ करुच्ची। दिव्यजननी माँ परम कृपामयी माँ कहलु देखारे जानिली प्राण प्रभु ईश्वर हृदय देवता घेनिबा हेउ अर्घ्य मोर सबु भावना बेग अनुभूति अंतरे जीवनर गति सकल प्रति अनुसारी प्रति रक्त बिंदु मोर प्रभु सीना तुमरी एकांते मुहि सर्वमन्ते निश्चिन्ते मु तुमरी मोर बोली किछि रखिनी हेउ इच्छा पूरण जहा बाछि देव मो पाई जीवन बा मरण सुख दुख भोग वेदना जहा सुमो पासे वरदान बोली आदरे बरी नेबी हरसे गोटी गोटी तुम दान मो ठारे दिव्य संपद बोही आनिब मो समीपे अपरूप आनंद। आमर माँ घरे प्रत्येक दिन ध्यान हुए 6टारू सकाल 6टारू ध्यान हुए बापा भोरू आसिक करती 5टारू उठी गाधे पाधे करती तापर आम गाधे आसिक ध्यान करूँ आपर आम सोमवारिया पाठ चक्र हुए 1 घंटा तापर आम माँ को विषय आलोचना हुए सांग मैंने आज माँ घर आसली माँ को वंदना गोटे गाइली माँ को प्रार्थना कली आ देखो ये माँ को प्लेट सजाई आमर प्रत्येक दिन ये सजा हुए देखो सौंदर्यमयी माँ कदली आलू बघरा कर सीझे देखो चकुड़ी रखी एति पियाज नहीं सुखिला लंका नहीं कढ़ी एति तेल पड़ा तेलटा तातिले फुटण लंका पड़ो तापर फुटण पड़ो ये देखो लंका पड़ा लंकाटा होगला फुटण पड़ा तापर पियाज पड़ो पियाजटा होगला ये कदली पड़ा एमती बघारी खाइए भल लगे सांग मैंने देखते आमर कदली बघरा रेडी होगला कदल भल कि पानी अंश मर सागे सागे टोपिक ये करदेवे 5 मिनट रखिए 5 मिनट ना 10 मिनट टेस्ट लगे भल लगे ना खाली नाड़ पटपट उठो सांग मैंने देखते आमर भेक्टी माछ आसूची भेक्टी माछ भजा हम धोई दाइकी लुण हल्दी गोल रखी एते तेल पकईले कड़े एबे भाजी हम बड़ नना आनी भेक्टी माछ देखते माछ भाजी चुली भाजी गैस भाजले सियाड़े छिटी चारिआड़े पड़े से सुविधा आम बड़ परिवार ना चुली से चुली रोषे कर मत भारी भल लगे भातटा गाँव भात हो गला ये भात 1 घंटा बसुची आमर उषा चाउल हो धान उषाई आम चाउल हो स्नेह चाउल किए खाती पैकेट चाउल उषा आपको देखे सांग मैंने देखु आम तो जाला बहुत सर्ट निज काम निज करा पड़ो देखो जालाटा कमी भांगू सांग मैंने
ହେଇକି ଯାଉଛି ମାଛ ତରକାରୀ କରିବି କୋଉ ଷ୍ଟାଇଲରେ କରନ୍ତି ଦେଖିବା। ଦେଖନ୍ତୁ ମୁଁ ଯେଉଁ ଭେକ୍ଟି ମାଛ କରିମି ଆଳୁ ପକେଇକି ତରକାରୀ କରିମି। ଦେଖନ୍ତୁ କ'ଣ ମସଲା ନେଇଛି। ଜିରା, ଶୁଖିଲା ଲଙ୍କା, 3ଟା ପିଆଜ, ରସୁଣ ଗୋଟେ ନେଇଛି। ଏତିକି ତେଲ ଦେଲେ, ଏତିକି ହଳଦୀ ପକେଇବେ। ତାପରେ ଆପଣମାନଙ୍କୁ ଦେଖେଇଥିଲି ମସଲାଟା ଗ୍ରାଇଣ୍ଡିଙ୍ଗ କରି ରଖିଥିଲି। ଜିରା, ପିଆଜ, ରସୁଣ ଆଉ ଶୁଖିଲା ଲଙ୍କା, ଅଦା ଆଧରେ ପଡ଼ିବ। ଦେଖନ୍ତୁ ଏଟାକୁ 15 ମିନିଟ୍ କଷିବେ। ଜିରା ମସଲାଟା ତାକୁ 10 ମିନିଟ୍ ଆଗରୁ ଭେଦେଇ ଦେବେ। ମସଲାଟା ଭଲକି ଗ୍ରାଇଣ୍ଡିଙ୍ଗ ହେବ। ଜିରାଟା ଫାଳ ଫାଳ ରହିଲେ ଭଲ ଲାଗିବନି, ତରକାରୀଟା ଯେମିତି ପାଣି ଫଟକା ରକମର ହେବ। ଏମିତିଆ କଷିବେ, 15 ମିନିଟ୍ କଷିବେ। ତାପରେ ମୁଁ ଏଇ ସାରୁ ଆଳୁ କାଟିକି ରଖିଥିଲି, ଏଇ ସାରୁ ଆଳୁଟା ପକାଇବି। ତା ଦେହରେ ଟିକେ ଲୁଣ ଦେଇଦେବେ। ଏତିକି ଲୁଣ ଦେଇକି ପକାଇବେ। ତାପରେ ଆଳୁ ପକାଇକି ଟିକେ କଷିଦେବେ। ଆଳୁ ପକାଇକି 5 ମିନିଟ୍ କଷିବେ। ଦେଖନ୍ତୁ ସାଙ୍ଗମାନେ, ମୁଁ ନେଇଛି ଏତିକି ପିଆଜ ନେଇଛି, ଏତିକି 4 ଖଣ୍ଡ ଆମ୍ବୁଲ ନେଇଛି। ତରକାରୀରେ ଆଳୁଟା ସିଝିଗଲାଣି, ଏବେ ଆମ୍ବୁଲ ପକାଇଦେବା। ଦେଖନ୍ତୁ ତରକାରୀ ସିଝିଗଲାଣି, ଏବେ ଆମ୍ବୁଲଟା ପକାଇଦେବା। ଆଳୁଟା ସିଝିଗଲେ ଆମ୍ବୁଲଟା ପକାଇବେ, ନହେଲେ ଆଳୁଟା କଣିକିଆ ଧରିବ, ସିଝିବନି। ଦେଖନ୍ତୁ ଏବେ ଆମ୍ବୁଲଟା ଫୁଟିଗଲା, ଏବେ ତରକାରୀଟା ବଘାରିବେ। ଦେଖନ୍ତୁ ତେଲଟା ତାତିଗଲା, ଏବେ ଫୁଟଣ ପକାଉଛି। ଫୁଟଣଟା ଫୁଟିଗଲେ ପିଆଜ ପକାଇବେ। ଗୋଟେ ପିଆଜ ଦେଖନ୍ତୁ ପିଆଜ ଆଉ ଟିକେ ହେବ। ପିଆଜଟା ଟିକେ ଭଲସେ ହେଇଗଲେ ତାପରେ ମାଛଟାକୁ ଢାଳିବା। ପିଆଜଟା ପୁରା ହେଇଗଲା, ତାପରେ ମାଛଟାକୁ ଢାଳିଦେବେ। ତାପରେ ତରକାରୀଟାକୁ ଢାଳିଦେବେ। ଫୁଟିଗଲା ତରକାରୀ ଆମର। ଟିକେ ମାଛ ପକାଇ ଟିକେ ଫୁଟେଇ ଦେଲେ ଭଲ ହେବ। ଭେକ୍ଟି ମାଛ ଆମ୍ବୁଲ ଝୋଳ ଆପଣମାନଙ୍କୁ କେମିତି ଲାଗୁଛି ମୋତେ ଲାଇକ୍ କରିବେ, ସବସ୍କ୍ରାଇବ୍ କରି ଛୋଟିଆ କମେଣ୍ଟ ଦେବେ। ଦେଖିବେ କେମିତି ଲାଗୁଛି କରିକି। ଇଏ ଆମର ବିଲେଇ ଆନା ଫୁସନ 2ଟା ଛୁଆ ଦେଇଛି। ସିଏ ଆମ ଘରେ ଅଛି। ସେ ସୋୟାବିନ୍ ଆଳୁ ତରକାରୀ ହେବ। ଏଇ ଆଳୁଟା ଭଜା ହେଉଛି, ସୋୟାବିନ୍ଟା ହେଇ କୁକୁଡ଼ା ହେଇକି ରହୁଛି। ସୋୟାବିନ୍ ଆଳୁ ତରକାରୀ ହେବ ଆଜି। ଆମର ମାଛ ଖାଇମୁ। ବଡ଼ ଦିଦି, ମଝିଆ ଦିଦି ଆଉ ମଝିଆ ଦେଇଙ୍କ ପୁଅ ଯିଏ ବୁବୁନୁ, ସେ ଖାଇବନି, ତ ଆଇଁଷ ଖାଏନି। ସେଥିପାଇଁ ହେଉଛି ସାଧା ତରକାରୀ ତାଙ୍କର ହେବ। ଆମର ମାଛ ତରକାରୀ, ତାଙ୍କର ସୋୟାବିନ୍ ଆଳୁ ତରକାରୀ। ଦେଖନ୍ତୁ ଆମର ସୋୟାବିନ୍ ଆଳୁ ତରକାରୀ ହେଇଗଲା ରେଡ଼ି। ମଝିଆ ଦେଇ ପୁଅ କି ଖାଉଛନ୍ତି। ତା ଦେହରେ ଟିକେ ବନା। ହ୍ୟାଲୋ ସାଙ୍ଗମାନେ, ମୁଁ ଏଇ ଖାଉଛି, କାମ ସାରିକି ଆସିଲି। ଆମର ବଡ଼ ଫ୍ୟାମିଲି, ଜଏଣ୍ଟ ଫ୍ୟାମିଲି ଆମର। ମୋର ଭାରି ଲାଞ୍ଜ ମାଛ ପ୍ରିୟ। এই ଦେଖନ୍ତୁ ଆମ୍ବୁଲ 2 ପିସ୍ ଆଣିଛି। ଖଟା ମୋର ଭାରି ପ୍ରିୟ। ସବୁ ଖଟା ତରକାରୀ ମୋର ଭାରି ଭଲ ଲାଗେ ମୋତେ ଖାଇବା ପାଇଁ। ଆମ୍ବୁଲ ପକାଇ ଆପଣ ମାଛ ତରକାରୀ କରିବେ, କେମିତି ଲାଗିଲା ଛୋଟିଆ କମେଣ୍ଟ ଦେବେ। କରିକି ଦେଖିବେ କେମିତି ଲାଗୁଛି। ବହୁତ ଟେଷ୍ଟ ଲାଗୁଛି, ବଢ଼ିଆ ହେଇଛି ତରକାରୀଟା ଆଜି। ସାଙ୍ଗମାନେ ଦେଖନ୍ତୁ, ଆମ ମଝିଆ ଦିଦି ଯାଇଥିଲେ, ଟାଉନ୍ ଯାଇଥିଲେ, ଗୁପଚୁପ୍ ଆଣିଛନ୍ତି ସମସ୍ତଙ୍କ ପାଇଁ। ଆଉ ଆମେ ତ ସବୁ ଆଇଁଷ ଖାଇଛୁ, ସେ ସାଧା ଖାଇବେ। ସମସ୍ତେ ଆମେ ଖାଇବୁ, କିନ୍ତୁ ଆମେ ଟିକେ ଅଳ୍ପ ଖାଇବୁ, ସେ ଖାଇବେ। ଆମେ ମାଛ ଫାଛ ଖାଇଛୁ, ଗ୍ୟାସ୍ ହେବ। ସାଙ୍ଗମାନେ ଆଜିର ବ୍ଲଗ୍ଟି ଏଇଠି ରଖୁଛି। ମୋର ଏବେ କାମ ସରିଲା, 11ଟା ବାଜିଲାଣି। ଯଦି ଏ ଭିଡ଼ିଓଟି ଭଲ ଲାଗୁଛି ମୋତେ ଲାଇକ୍ କରନ୍ତୁ, ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଛୋଟିଆ କମେଣ୍ଟ ଦିଅନ୍ତୁ।
ରଖୁଛି ଗୁଡ୍ ନାଇଟ୍।